ยินด้วยอันนี้ยินด้วยဆိုတော့ကလေးတွေကတဲ့အရေးကွာဟုတ်တယ်ဟုတ်တယ်မလားဒါသမီးရဏလေးတွေကလားယင်သွေးလေးတွေကတော့ဟောတီဗီကိုထိုင်ကြည့်ရှုနေကြတဲ့ဒီဒီသူတို့တူလို့ကိုလို့ယင်သွေးလေးတွေကြည့်နေတဲ့အခါမှာဟောငါတို့အရွယ်လေးတွေကနေတယ်ကြည်စမ်း ဟုတ်တယ်လေဟုတ်တယ်မလားဒါသမီးရဏလေးတွေကလားရှင်သွေးလေးတွေကတော့ဟောတီဗီကိုထိုင်ကြည့်ရှုနေကြတယ်ကလေးတွေအားစားရင်မတဲရအနုပညာစိတ်တွေနိုးကြွာလာအောင်အားကွာလာတက်ကြွာလာအောင်ဟုတ်တယ်ဒါကိုခေါ်ကျူးပေးနေတာဟောပါဗျာဒီလိုဒီလိုဒီလိုနိုးမသိပါဘူးဗျာနိုးမသိဒီမှာလာကြည့်ကျေးဇူးတင်ပါတယ်ကျေလို့လို့ရပြီကျွန်တော်ရှင်းပေးလိုက်မောင်ညမာများတို့သိစေခြင်းအတိတွေဝင်လာဖို့ရောက်ဖြစ် ရင်ကျဲမှုကိုလည်းရှေးဆောင်ဟုတ်တယ်မလားနောင်တစ်ချိန်မှာတိုင်းပြည်ရဲ့ဟုတ်တယ်မလားအနုပညာရှိကိုလက်စင်ကထိန်းသိမ်းသွားမဲ့ကလေးတွေဟုတ်တယ်အဲ့ဒါအနုပညာရှေးဆောင်နေပဲဗျထုံးတောက်လာမဲ့ကျယ်တပွင့်ဟုတ်တယ်ဟုတ်တယ်ဟုတ်တယ်ရင်ကျဲမှုကိုလည်းရှေးဆောင်မမေ့ပါဘူးမမေ့ပါဘူးတလေဆောင်ဝသိမ်ပွင့်စရာဖြစ်ရမယ်ခင်ဗျစိန်တပွင့်ဗမာလားဟာ ရှိအောင်တီးဆိုသွားတာကဒီဘက်ကတောရွာငပိလာဗျာမြတ်မူဝင်သားဆိုတော့တောရွာငပိပေါ့သူကငပိရောင်းတာမဟုတ်ဘူးကလွယ်ရောင်းရောင်းတာမှန်ပါလားဟဲ့သူကငပိရောင်းတယ်လို့လားမဟုတ်ဘူးလားယင်ကျဲမှုတွေကိုဆွဲတိုင်းပြီးတော့ဟုတ်ကဲ့တကယ်ရိုင်းနေကုန်မြောက်ဆုံးရင်တော်တော်ရိုင်းနေ ရိုင်းပါလားဗျာမနာတောရွာငပိလေကျွန်တော်တို့ကပျော်လို့ပါဟုတ်ပါဗျာဟောဒီတမီးလေးတွေနဲ့ကတော့ကို ရင်ထဲမှာ automatic ကလေးစိတ်လေးဝင်သွားတာကလေးလေးလို့ပြောချင်တာကျွန်တော်ကလေးလို့ဖြစ်သွားပြီဟုတ်တယ်မလားကလေးလို့ကျွန်တော်တို့ခုချိန်အားစားပြီးတော့လူကြီးတွေတို့တော့သဘောမထားနေတော့မထားနဲ့ငါတို့ကအလုံးကလေးပဲအားကလေးပဲဟုတ်တယ်သူကတော်တော်လေးတာဆယ်ပြီးလာတော့ဖြစ်နေအဲ့တော့လွတ်လွတ်လပ်လပ်ပေါ့ပေါ့ပါပါနဲ့ကလေးအညိတ်ကလေးကိုစင်သွေးရမယ်ဗျာချပါဗျာကောင်းနေဗျာဟုတ်အဲ့တော့ရင်သွေးအညိတ်ကလေးကိုရင်သွေးညိတ်လေ
ကျွန်တော်တို့ဖြောပင်တင်ဆက်သူကဖိုက်စတာကဲဟုတ်ငါကပတုံးရောင်ပြုံးဆောင်နဲ့မျက်နှာထားစေမရင်သာသွားပုံများငေးလောက်တယ်ဗျမြန်မာစံစံအဝတ်စားများမြင်ရသူအဖို့မှာလာနတ်မိမယ်ဗျာကဲမြန်မာမျိုးသမီးတယောက်ရဲ့အလှောက်
Let me tell you, ten zara. But I'll get this. More than all, Bobby. น้องๆอกูมาจังเลยอกูมาแจงไงดิขึ้นหมอเลยจ้ะไอ้อะไรไม่เอาหรอกดิขึ้นหมอเลยจ้ะดิโลเย้ไปอ่ะดิโลเย้ไปอ่ะสะเปียอนีอองเฉยไล่แท้เนี่ยคงตะโกลงตုံขาตั้วแม่เปียเปี่ยวจ่าแม่เปียชีกวยหนอกกวยอเวซ้าเนี่ยปองตาถิ่อองพอโลถ่าอะเต้ยาเสียโทอะเพ็ญเนี่ยปี้ไก่แม่เปียอ้าหวยหยอกดิเฮ้ยหวยหยอกเนี่ยตะแกไก่ไม่ยกเลยเหรอ แซซี่เนี่ยดิโกนี่แซซี่เนี่ยอ่าลาไปโยนเนี่ยลาไปโยนเนี่ยดิเคมาดิเคก็เฮฟวี่เมเดคิลูราเต้หลูเว้ยไอ้กอดิเคก็เฮฟวี่เมเดคิมาเฮฟวี่เมเดคิเฮียเอาเนาะเอาเนาะเฮียกีตาร์เปียวเห็นหลูမျိုးมาเปียวตัวมั้ยลาๆเปียวสิเปียวไม่เปียวชินนี่ได้ๆๆโจดออกอ่ะรอคิดเนี่ยสนิทเนี่ยอญีซ้ําตะๆหลูดิโซรอหมองแท้เอาเห็นนี่เลยสวยดิกีตาร์ออฟกอ ကြိတာကြိတာကြိုးပြတ်သွားတယ်ဟောရေလုံးကမ်းပါလေကျွန်တော်မသိလို့မေးပြကမ်းတယ်ဒါဘာလို့တော့ကြိတာကြိတာချစ်စမ်းမောင်ရဲ့ညီချစ်ကမ်းမောင်ဟုတ်ကျွန်တော်တီးဝိုင်းနေအများကြီးပဲဂီတာမှုတွေအများကြီးနေဒီကဟုတ်ပါတယ်ဘာဖြစ်လဲဂီတာတီးတဲ့လူများလူတီးကြပါဘာဖြစ်လဲအခုခင်ဗျားလူဂီတာတီးတာဒီလိုဖြစ်ဒါပါဂီတာတီးတာလည်းမဟုတ်ဟာအဲ့ဒါနားမလဲတာခင်ဗျားနားမလဲတာခင်ဗျားအုံးတော့မင်းနဲ
哦，阿蛋哩，胡蛋哩，胡蛋哩，胡蛋干什么干哩？胡蛋哩，吃三宝地蛋哩，老马阿蛋哩扒的哩，穿不了就进来。三宝阿蛋哩地，哪趟去？哪趟去？哪趟去？哎，你哪都不干了？胡蛋哩，哪都不干了？胡蛋哩，胡蛋哩，胡蛋哩。刘英阿娘哩，多阿仔哩呗。哎，好比今天这等个，哎喽，提高你哦，买来吐没？啊，那么木雷啥来搞你？我到咱门口都买的拉比。ဒီကိခလေးတွေလမ်းတာဟဲ့ဒီကိခလေးတွေအတူကုန်းမအောင်မလုပ်ပါနဲ့အမှန်မလုပ်ပါဘူးညီမယင်ကျင်းမှုထိန်းသိမ်းနေတဲ့ခလေးတွေမင်းတို့ဒီလိုမလုပ်ပါဘူးဒါမင်းတို့ယင်ကျင်းမှုစော်ကားနေတဲ့အချင်းနော်နော်နော်ဒီတဲ့ချင်းကိုဘယ်သူဆိုတာလဲပြောအာဒါမျိုးကြီးမျိုးကြီးဆိုတာလားမျိုးကြီးဟုတ်ပါမျိုးကြီးဒီဘက်ကနှစ်ယောက်ကတခိုးကြီးအေးအဲ့ဒါမျိုးကြီးတဲ့ချင်းမဟုတ်ဘူးပြောကြလိုက်
没有不拉，没不拉哎！没有不拉，哎，没有不拉，也毛囊巴的嘞！不对嘞，没有毛素啦！没有白白的。孙呐，我不干嘞，我爹不干嘞。谢谢，顶赞了，没够爸妈不干了，婆不干了。哎，没不干。对了，看看妈妈以前那种，你给我陪你来面干啥？我你都不干，爸妈比妈婆。咋不了？我陪我姐要我妈婆。没，别吓你了。
ဟောဒီလိုလားခက်လေးတွေအတူခိုးမှမအောင်ဘာတကြီးဆိုတာဆိုပြအဲ့ဒါလေးဖောက်ဖို့မဟုတ်မယုံဖောက်ဖို့မယုံဘူးမဟုတ်ဟာဒါမျိုးကြီးဆိုတာလားမင်းတို့မျိုးကြီးရှင်းမဟုတ်တာလေးဖောက်ဖို့ရှင်းမဟုတ်ညနာပြီတော့ဆရာတော်တော်အောင်တဲ့ဟာတွေပရိမတခင်ရွှေခိုးတင်မာတဲ့တော့အရွယ်မရောက်ခင်ကမင်းတို့မင်းတို့မင်းတို့အစွဲပေါ့ချင်းဟိုအပြစ်တင်ဒီအပြစ်တင်မာတဲ့တော့ကမာနဲ့ချီပြီးတော့ပြောင်းတော့ပြောင်းလိုက်ချင်းရဲ့တော့ဟိုတုတ်ဒီတုတ်နဲ့မျက်နှာဖုံးနေစွတ်ကြတဲ့တော့မဆက်ပိပြီးတော့ကျိတ်မိတ်ခါကောင်းကျိတ်ခံတော့ချီချီချီပြေးပါတော့နာနာလေးပြောတော့မဲတော့ချီဖြည့်ဖြည့်ပြပါတော့နာနာလေးပြောတော့မဲတော့အရက်ကလို့ရေအားလုံးအားလုံးအားလုံးကြားကြတော့အမလေးဦးစိန်ကတော့လေဖြတ်သွားတာဘာဖြစ်တာမင်းဘယ်လိုဖြစ်အောင်တော်ရေအကျိုးရကတ်ကုန်လားမျိုးယူသွားပြောလိုက်စမ်းဘာပြောလိုက်မျိုးစင်ကျွန်းလေးရနဲ့ခုံချသေးလိုက်တော့လို့ရပြီဟဲ့လားအမလေးတက်လို့တာတက်တော့လို့တာဘာတက်ရတော့နင်တို့ကြိုက်တယ်ချင်းနင်တို့ကြိုက်တာအဲ့ဒါမြန်မာလားစစ်စစ်တယ်ဘာနင်တို့မြန်မာသားငါတို့ heavy metal ဖြစ်အောင်လို့ငါတို့မြန်မာသားကိုမင်းတို့ heavy metal ဘာမှလုပ်လို့မရဘူးရအောင်လုပ်မယ်လို့ဟုတ်ပြီလို့ဟုတ်ပြီဆရာကိုကြောက်စိတ်ကျွန်တော်လေဟိုပြင်လာပြရဲ့နတ်ရှင်တော်လေးဟုတ်ပြီ Let's လုံးလို့မရတော့ဘူးဒါတတ်တော်ဦးစီမြှောက်လိုက်ကြတော့ရဲတကုန်တွေလေကစားကြွားတလူလူဝဲတတ်ဦးစီမြှောက်လိုက်ပြန်တော့တကုန်တွေလမ်းတွေရဲမှပွားလောက်ပြီသေးပါစေရေငုံမြေကတော့မဆုံမတွန့်ပေါင်းမရွံ့နေသူတွေတတ္တိပြောင်ပြောင်းထောင်ထောင်မောင်းမောင်းသူရဲကောင်းတွေလက္ခဏာမြည်ပေဆင်းတီတော်တွေညင်းတီတော်တွေဆင်းကတော့မြင်းကလုံးကရုတ်တာတွေအဆောက်အအနေစီမံကိုကြီးစစ်စင်တွေတတိတန်းစစ်စခန်းချာယာမြေ heavy metal ဘယ်လိုလဲဟေးရမောဟောဘီပြောင်ရင် outside အမြင်မတော်လားပစက်နဲ့ကောက်မို့ဟာဘီတနပြောင်ရင် outside နဲ့ပြောတာအမြင်မတော်လဲကောက်တယ်လဲဒါပြောတာဟာဒီလိုလားတောက်နားလိုက်တော့နားလိုက်တော့နားလိုက်တော့ဟုတ်နားမှလုံးလုံးမရတော့ဘူးရပြီကြံခဲ့ပြီကြံခဲ့ပြီအဝေးမှကြံခဲ့ပြီမကြံခဲ့ဘူးကြံခဲ့ပါပြီမဲရက်ကအောင်တော်မြောက်ရှုံးလက်ထဲကိုရောက်သွားလို့ရှင်ဘာဖြစ်လဲ nation တော့တမျိုးဆန်းသွားလေဟာအဲ့လိုဆန်းသွားလေဘလို့မဆန်းလို့ဟုတ်တယ်လေဒီဘက်ကလည်းဟုတ်တယ်လေခဏဟိုဘက်ကလေသူတို့ nation တော့ရဒိတ်အောင်ပါပြီလေငါတို့ကရေပေါ်စီလောက်ရမှာလေဩရေပေါ်စီဆိုတာသိလားဟုတ်လေစီချံရေချံဟင်းကိုပြောတာမဟုတ်လေဘယ်ဘက်ကစွန်းနာနေတော့ဘက်ကလေမနေ့ကသူကငါ့ကိုလက်ဖေးတိုက်တယ်လေငါတို့ကလာဝဲလာကြည့်။တကယ်ကြီးငါတို့ဘက်ကနော်ဟုတ်တယ်လေငါတို့ကမင်းရန်တိုက်ပေးတာတော့မဟုတ်ပါဘူး။ဖုတ်ဘူးလေ။ဟလား။မဟုတ်ဘူးဆိုရင်လူအင်အားများတာစွဲမယ်။ငါဘာလုပ်ပြရမလဲ။နတ်ရှင်တော်ဒီချေပို့မယ်။ Come on come on come on
ငါတို့ပြီးသွားပြီတွေ့တယ်နော်ဒီဒီကြီးကဘယ်လိုဖြစ်သွားလဲကျွန်တော်တို့လက်စင်းအောင်တချင်းကိုသူတို့ကချက်စီးလိုက်ပို့ပါတယ်ချက်စီးလိုက်ချက်စီးမင်းတို့လည်းကြိုက်တာဆိုလိုက်ရလားမင်းတို့ heavy တချင်းတွေငါတို့ကပြန်လို့ပြန်လောက်တာအလုံးနဲ့ရတယ်နော်အဲ့ဒါငါတို့ရန်စတာအဲ့ဒါဘလူးဆိုတာလေအေးဒီချိုလိန်နဲ့ဩဂါတာသာဓုဩဂါတာအေးအေးဒီချိုလိန်ဟာအေးဒီချိုလိန်အေးဒီချိုလိန်နဲ့ဩဂါတာဆိုတာဩဂါတာအဲ့ဒီဩဂါတာလို့ပြောလိုက်ဘာပြောသူတို့အချင်းမဟုတ်ဘူးလို့ဟာနော်နောက်လိုက်မှားမယ်လို့ဟာဟုတ်ပါဘူးအဲ့ဒါတို့ရွာပြောပြလို့အညာမအညာမအညာမတို့အညာမငါတို့ဘုံကြီးပြန်တော့အေးရင်ကျူးတာတာစီကင်ကျူးတဲ့သချင်းဟာဟုတ်တယ်ဟုတ်တယ်ဟုတ်တယ်လေဟာဟာဟုတ်တယ်လေအညာမဘုံကြီးပြန်တော့လေအဲ့ဩရတာရောက်လာတာလေဟိုတာစီကိုင်ဟောအင်းကျူတာဟောလေလောသားနဲ့ကျူတာဟောဩရတာခိုးသွားတာဟုတ်တယ်မင်းကြည့်တယ်အဲ့တော့မင်းကြည့်ရမလားဟာလည်းကြည့်တယ်လေအဲ့အဲ့တော့ဖုံးကြီးနဲ့ဒီကောင်နဲ့မှားပြီးသကြောရတာလေဟုတ်တယ်အမဲမဲကြီးမှားပြီလားမင်းဘာရောက်လာတာမင်းလဲမင်းဘာရောက်လာတာမင်းလဲစွနာနင်တို့ပကန်းလေအခုအခုလေဒီပကန်းလေဟုတ်တယ်အဲ့လိုဒီကောင်ကအမျိုးမျိုးတတ်တတ်နိုင်တယ်ငါတို့ဘေးရောက်နေဒီဘေးရောက်ပါပါငါဂျာနေဝါရီဒါလေလောတချင်းဆိုတာပြလို့အော်ဟုတ်တယ်ဆရာကိုကြောက်စိတ်ကိုကြောက်စိတ်လေလောလေးဘူဘောလေတီเจ้าแม่ดูเนี่ยกูพี่พาลูกเยคว่แย่ดาแลงาลีตีแลตีแลไปไม่เปียวไม่เปียวเยผู้กวยเฮลาอยากจ้าโหนเราเฮลาตีวะนี่เหรอยတက်မရဲတာတချင်းအော်ရတာတချင်းကွာအော်ရတာနဲ့အေးသေးချိုးသေးအခုလာဆိုပင်လယ်ထဲရောက်ပြီးပက်လက်လန်းနေဒါတာစီကိုင်ရဲ့လေတော့မှာတာစီကိုင်ဆိုတာတိုက်တာလို့တိုက်တာလို့တိုက်တာလို့ရလားကဲရောက်လာကဲလုဆက်လုဆက်ဘာလို့ရရနော်ဟုတ်ဟုတ်ပြီအရှေရနိုင်ရှိတော့အနန္တစัจ java လာအနန္တသတ္တဝါတို့ဒေယံခတိငိမ့်ကြပါစေဟုတ်ခရီးတယ်မတော့ခိုင်းဘူးဟုတ်ကဲ့ဒရိုက်ဘာပါပဲလို့တောင်းမတို့စိတ်ချမ်းအောင်ထားပေးရတယ်သူ့ရဲ့လက်ထဲမှာခရီးတယ်တွေနဲ့ကျွန်တော်တို့အသက်နဲ့ရှိပါတယ်အဲခုကြိုက်တယ်ကိုလေတောက်တယ်ဆလိတ်ရေတောက်တယ်ရေအဲအဲ့လိုပေးတာပါအော်ဒီလိုလားဒီလိုဒီလိုအဲ့လိုသူစိတ်ချမ်းသာလို့ချင်းခရီးတယ်ရဲ့တက်ကအေးစေးတယ်အေးစေးတယ်အေးစေးတယ်ဟုတ်ဒါပေမဲ့မင်းတို့ကားသွားနေတဲ့မိုးတွေပါလေယူတော့ဟာအဲ့လားလဲဒီလိုရှိပါတယ်အဲ့မိုးတွေယူလာတော့ကျွန်တော်တို့ထီးဝယ်မပေးနိုင်ပါဘူးဟမ်အဲ့လားလားမပေးထားဘူးအဲ့တခုတော့ကျွန်တော်ဝန်ဆောင်မှုပေးရပဲဝန်ဆောင်မှုတယောက်ကိုငါကိုအိတ်တစ်လုံးစီပေးပါဩဟုတ်ကဲ့ငါကိုအိတ်တရားကိုမထွက်တော့ဘူးအတူငါကိုအိတ်လေးဆွတ်ထားရင်မိုးရင်မစိုးတော့ဘူးဇမန်ထက်တာအချမှထားတဲ့စီကိုင်းတိုင်းကျွန်တော်အချိန်မှန်ကားထွက်ပါဩသူပြစ်ပြစ်မပြစ်ပြစ်အချိန်မှန်ကားထွက်တယ်အဲအဲ့ဒါစီကိုင်းလိုက်တာခုံစီလူစီတင်းတယ်음ခုံစီလူစီပြီးဆိုတာနဲ့ဩဒါတောက်လျှောက်ထွက်သွားပြီပေါ့လမ်းကျန်တဲ့လမ်းလေးကိုလူတွေကြက်ပိတ်တိတ်အောင်ထည့်ပါသေးတယ်ဟမ်အဲ့ရမမဆန်ဘူးလားကြံတဲ့လူတွေခေါင်းမိုးပေါ်တင်ပြီးဝက်တုတ်တုတ်ကိုအစစ်စစ်ရှိပါဟာဒုက္ခပဲဘုတ်ကကျွန်တော်ဘာတွေပေးသေးလဲဆိုတော့တခါတလေမှာကျွန်တော်တို့ဟိုငါးတုံးမှန်ပေးရင်ကျွန်တော်ပြန်မအမ်းသေးပါဘူးအကျွေးမရှိသေးလို့အော်မေ့ပြီးစစ်သားရင်ကျွန်တော်ရလာပါလေဟာအဒီလိုလားဟာမင်းတို့တဲဆိုးပါတော်တို့ကမလာစီကန်တိုင်းလိုက်နေပါလေတလာဟိုဟိုပြီးခဲ့တဲ့တလာကျော်ကကျွန်တော်ဓာတ်တိုင်ကိုနှစ်ခါတိုက်နှစ်ခါဟုတ်တယ်မလားပြီးခဲ့တဲ့လတော့လမ်းပေးရတစ်ပင်နှစ်ပင်ကိုတိုက်ပါအော်ဟုတ်လားဒါပြီးရှေ့လာမှာဘာတိုက်ဖို့စဉ်းစားရလဲဒါပြီးမှကြုံတဲ့နေရာကိုတိုက်မယ်တိုက်ရှာမရှိတရားပေါ်နေကားတစ်ခွက်ကျသွားတဲ့ဒီကျင့်ထားအော်မှဓမ္မမင်းလိုက်ဟုတ်လားဟုတ်လားကျင့်ထားတာဒီဒီဒီ
Me no cago mal, eh. Utanga lo taimu ni parecida. Ah, sí. Oh. Hola. Sí. Era kudo yu ala. Kudo yu le ajo pe. Malo ma tha ma le. Pio pio pio. Chenaro ka gai na ma. Sa lai de u sin na ba shi. Me na song na jwa bi so yin chenaro ka kaung gan ga. Tanga lo na pao. Tin wa la. Daru gwe, daru daru. Song da chain ma le, song kat de de. Oh, me na song da chain le song kat de. Song kat de. Oh, xi ya le tin de. Me ya ma ma twa sa lo. Phong yi yau lai sa ba. Mino, driver Emma. But do my Matai Pude, she will have. Ah, she, oh, you would have. You lament, I will see Nabu, let me people see that. She never would have been a driver. She, ha, but you left, you know, man. Okay, but again, tonight, you know, my license, and after Mount Lemon, we are, but do my take care. Ha! Me, I do, but look, baby, you are. Me, but look, baby, you are. I live. ถ้าอติโลชื่อบาเลยจมาเมอ๋อคนตันดิฉันเนี่ยฉันเสียดรายเวอร์เนี่ยตะเน่ป่ะกาซวยกองโลสุบิปะสันยีไล่ตะ3จองหยาดตะ3จองไอ้ตะ3จองอูนากะแพ้ฉันเราอึดแพ้4ตองกว่าเราฉันเราปูดีเลยครับอ๋ออะดิมาเสียจะแพ้เนี่ยอายะป้ายะหวานตาวะพี่ครับผม Jemaah ini, kata mari cerita, nenek papa dahli dah lupa cerita. Oh, papa ni. Papa ni, papa ni, papa ni. Atau ini melu nenek. Papa ni, papa ni. Ejek saya doa me, sebab. Kaja. Ejek saya ni dia gua. Cina siapa? Wuih seki, alone si mawar. Ni dia tu papa ni tu. Papa ni, papa ni, papa ni. Dah dah, papa ni, papa ni, papa ni. Aiyah. Aiyah, wuih seki ni alone si. Cina apa? Bi mah. Bi na, boh wuih seki apa bi na boh. Bi na ni. Aduh, apa yang jauh angsur. Dah boh, apa yang jauh mah mungkin. Tiap gua bi ya, kau ni deh. Apa ni? ป้าบาลีป้าบาลีถ้าจะป้าบาลีป้าบาลีอ๋อหอบีหอบีอยากกูบีอ่ะคว่ลีได้ไอ้หลูยอบีตอกจ๋าเลยหอบีตอกบีเปียวชิมิเสียแต่เนี่ยเปียอ่ะเฉยมากาแล่หมดเลยอะแท้โหเบิกกะตัดเสียสปีเนี่ยจะอกล้วยอ๋อมาเปียอกล้วยฉันเอาอ่ะช่างมั้ยสมมุติว่ากูช่วยแล้วช่วยเลยก่อนโหเบิกกะอไผกะตะเนี่ยฉันเราเนี่ยสมมุติว่ากูช่วยแล้วช่วยเลยก่อนนอกกงบัวนี้พี่တော့กูนินากะอเฉยเนี่ยเปียละ อะดิมากาต้องดีโหชาวเองเนี่ยไสกาไต่ตีดามาโหยามาโอ้กาต้องดีไต่ดามาบ่ล่ะวายพี่တော့บ่รู้สักกาลาไต่กาต้องมีอ่ะไม่ไต่เลยชาวไล่ได้ไอ้เฉยจังไสกาไต่พี่တော့ไสกาไต่พี่တော့เอากูปิ่นเลยปะแลพ้องเนี่ยข้องเนี่ยย้ายพี่ตีดามายามมาโอ้ไสกาไต่ลงตีดามาบ่ปะแลพ้องเนี่ยข้องเนี่ยย้ายพี่ตีดาโอเคมาตีดาตีไล่จริงนะกัวฮะฮะฮะคุมาเซนามิอะปาเซนามิ จนเราไม่เตะกินตรงอ่ะแล้วจะไม่รู้อ๋อนาวอ่ะแม่สุบิปะสันนี่ไก่ละอะนี่ปะสันนี่กูไม่เชื่อตะ3จองตะ3จองอ๋อเจ้ามาไม่โคดอ่ะฮะอะแล้วไม่รู้อ่ะอ้าวเจ้ามาไม่บ่มาไม่รู้อ้าวไม่รู้อ้าวเนี่ยเจ้ามาไม่อ่ะบ่ขอบ่รู้เลยอ๋อบ่บ่ล่ะจนเราตั้วบ่ก็จนเราพอซ้องๆเหมี่ยวไว้อ่ะดิปะสันนี่อ่ะจนเราตันเนี่ยจุยตีนตรงมาอ่ะไม่ใช่ผู้เปียอ่ะเจ้ามาจนเราไม่รู้ไม่รู้อาจารย์ไปมั้ยอาจารย์
Yamame, dear, do not see you, my dear.
ไอ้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 ไอ
ไอ้มาตาลีบุญเนี่ยซ่าตุ่ยมั้ยเลยสรุปเหมี่ยวต้ายเสียอีเนี่ยตั้วตุ่ย
Miao tai sia yi bu le. Miao tai sia yi tu na me ka tu yan xiao. Miao gou nai na ba le. Ma pi. Ta li pao de, ta li yan pao de. Ta li pao de no, ta li ka da ong nai ne ta li ye. Ta li yo yau gu yau ma, cha chin dak ne ti da ta li yau twa nai ne no. Miao gou nai na ngapi, ngapi. Ta li la ga bo wi tin mi lai de ngapi. Ngapi sa cha de ne miao tai yo phit. Wi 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 ba. ငါပြစ်စက်ကြဆိုတာရှိသေးတယ်လားပြပါသားလေငါပြစ်စက်ပြဟုတ်ငါပြစက်စက်ကြစက်ကြအဲ့ဒါလည်းပြစ်တာဟုတ်ငါတိုင်းသိအော်အဲ့မှာမြောက်ကမောက်ရဲ့ကြီးသွားတယ်သွားပြီအဲ့မှာတားလေးကအဓိကသွားမယ်နေဟာဝင်ကပါဝင်ကပါတောင်ထိပ်ကိုရောက်သွားအော်တားသွားမယ်ဝင်ကပါတောင်ထိပ်အော်အေးဟုတ်အဲ့ဒီကိုရောက်အောင်သွားမှာလမ်းမှာနေရာတစ်ခုသွားတွေ့ဟုတ်ရန်သူကရှိသေးတော့မယ်အားရှိရရှိရှိသေးတယ်ရှိသေး
Lepanda. Lepanda? Eh. Ha, Lepanda? Eh. Lepanda, what do you? I need Lepanda, ma. Make a little Lepushi. Me, my label. And you, my label. I don't know about you. You, my label, totally. Me, my label, Lepanda, ma. Lepanda, my leader. I do not throw it. Bally, do a sound. Sound, me now, sound. But I'm not also a magi and mammy. But the Yamada, Lin Shop. Lin Shop, do I do you? Evo. Lin Shop, do I do you? Okay, now. Now they have got Lin Shop Shia. Lin Shop Shia. I think I want to draw your own. Yeah, no. Now they have got Lin Lu Yu. Ha! Do I put up your head, no? Eh, do I do? Now they have got Lin Jiangi. Lin Jiangi. Lay up. I do a lean channel of Gina. I don't know. Cut the game. Don't think only come. Hey! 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 See them, Dinima, Libo, Napolu, and I don't know. I think my man can't go on. Pyongo, Moya, Major. Moy Monga, Moy Monga, eh? Moy, do my Maniano, Maniano, okay, man, my maid is ready. Okay, I didn't say I didn't mean a Kobe of Bangwe. A Kobe of the woman, who would be a young. Oh, okay, I thought you were married. Married on Mamina, a comma. I need your money, Mia. Nima, Libo, lay the piat. Oh, do not take what you want. ได้กว่าเนี่ยเป็ดกว่าเลยจ้ะมาเล่ระเป็ดโอเคเลี้ยงตัวเมียวินซี้อ่ะฮ่าๆมาเนี่ยจ้ะโอเควินซี้อ่ะวินซี้อ่ะวินซี้เหรอแจ็คกันเนี่ยเลี้ยซี้ลักตัวเลยเออเปียวโซโมยเปลี่ยนเล้นน่ะคําดีเนาะดีมาเล่บ่ตีตัวดิอ๋อมาเนี่ยจะยังไงมาเนี่ยจ้ะฮะมาเนี่ยมาเนี่ยไอ้เหมียนอ่องไว้โอเคอ่องไว้ดิอ่องไว้ไม่สรุปเมียไอ้นี้มาเล่บ่อแล้วกายไล่ อะไรอะไรอ๋อเวกาหรออ๋อลากันเมียดีกว่าตัวมาวินกับบาตองเทกกูตัวเฮ้ยวินกับบาตองเทกกูตัวมาสุอะลาออกบ้ากันโหตองเทมาวินกับบาตองเทมาใส่กันมาใส่กันมาเฮ้ยไอ้มาตองเทกกูมันตีจัดอ่ะเอ้าตองๆๆๆตองเทกกูละยะตองเทกกูเอาบูดออออมีออมีออมีตองกันออออมีออมีออมีตองกันออปี้กันน่ะเมนตองออกกูคงชอบไอ้มาตองออกกูคงชอบอ๋อไอ้มา โอ้จองจาเลยจ้ะว่าล่ะไอ้มันไม่เตยล่ะเว้ยเสียตั้งชื่ออะไรบ่กูสลั่นนาดิสลั่นนามาไม่ยอมป่ะเสียตินโนดีมาบ่กูตะบัวบ่คงจาไปเนี่ยโหญีมาเลี้ยวเนี่ยมาตะบันเนี่ยไอ้ญีมาเลี้ยวเนี่ยญาเนี่ยมาเบรกโลไม่อยากมีเนี่ยญูเนี่ยไม่ตู่กูมีเนี่ยญูเนี่ยไม่ตู่กูตะบัวมีเนี่ยมีเนี่ยญูไม่เสร็จจริงกูอะล่ะเอออะไรโหล เมียตัวเนี่ยตัวเนี่ยมาดูตัวเราย้อมมาแล้วก็มาดิโอ้ตัวนี่เมียตัวแม่อีด่ามาสลั่นด่ามาเสียจะละมาเสียลุกขึ้นโลลุไม่อยากไม่อยากรู้โอเคเมียน่ะตื่นมาอ้าวน่ะฮะสลั่นป่ะไอ้หนูตื่นแล้วมาโยโยไม่ตื่นกูไม่ตื่นตองอกกูคงจะได้มาตองอกมาอสูดิอึดดิเมียน่ะโอเคเสียอสูดิอ่ะเน่ดามาโอเคไอ้มาอสูดิกูไม่อยากปิดจ้าไมค์ก็ตะชับป๊อก เนี่ยลงมาตะชับป๊อกมาสักกันเนี่ยทั่วตะกองเนี่ยทั่วอะต้องเปียทั่วเมน้าเจซุเปลี่ยนมาได้สะลุงเนี่ยพี่เฮ้ยไปสักกะตะนาวอ่ะจ้องว่ามีอยากพี่อ่ะเสียไอ้กุยอ่องแล้วโทรเทนไหนไม่ဝင်พี่อ่ะโอเคเสียเสียจะไม่เป็นมาเสียเอ้อกูเมน้าเชิงเลยโหไม่เชิงหรอกกูเมน้าเชิงเลยบ้าเสียไม่เชิงหรอกกูเมน้ามาไล่มาอะแล้วน่ะมีดีจ้ะมาไหนอ่ะไปต่อ
ยามามิยามามิยามามิดีได้หยอกจ้างายามามิยามามิชิมาวดุขะริตอกะริสิหลายฮ่าๆๆยามามิอ่ะเดียวแท้เอซีเวดุขะแลไม่สิกูตอกะแลไม่สิอะโดเวดออะโดเวอะโดเว
ตัวอย่างเลยก็ไม่รู้ตะมีเลยเนี่ยอซีซินดูฤทธิ์ตะคู่เอาลงขึ้นมาเด้เด้เด้ไม่รู้ซีซินเนาะไม่รู้ซีซินเดียวไม่รู้ไม่รู้ซีซินเดียวมาเลยเด้อยวยตรงมาอกะเลวก็ปะเจมาเด้เด้เด้ไม่รู้ไม่รู้ไม่รู้ตรงมาหุบป่ะเด้ทีตะมีเลยตรงมาหุบเด้เด้ฮะพี่ไปจนเราชี้หน่าตะมองเด้เราดีอกะเลวอไญ้วาทนาโอ้จีเนี่ยติชิพี่ตาบ่ยอมได้ป่ะเลยอเมยูทีซีชวยนิ้นซีเนี่ยอยวยตรงมาอกะดาสุติไว้ ยูทีซีชวยนิ้นสีอ่ะโอเคชวยตรงมากะไงกะไงกะไงอะเราคลีนคลีนเลยอ่ะเปียวสลิงกันเนี่ยอะเปียวเลยเปียวป่ะบ่หุบป่ะอะพวายอะยวยอเมโออี้ยวยอเมโออี้กาวตองๆฉีตองๆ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 
कलेले अरे ना गो टाउन यू का ब्याह में तमिलिया ले ये में जोर है ना ती रे ले ये में जोर हाँ तेरे ना ती रे तू बे हाँ मेरे को मार दिया उधर ही बैठा ले ये में जोर लिया ओके कलेले बुआ अजूबे लियो का ब्याह डाल लिया दिलो बाबा ठीक है ना ได้วินเจ๋อบ่ล่ะได้วินเจ๋อบ่ล่ะเล่ยิมิ้นซอเลยเปียคลีเลยกูอ่ะมะลีก่อไล่ตาจีซ้ํามาไล่มานองๆเลยเนี่ยจีซ้ําตัวเลยอ่ะก่อแล้วงาคลีบัวตั้วตริยาเบ้ตั้วตริยาคลีบัวโหงาตั้วตริยาเบ้ตั้วตริยาล่ะทีตั้วตริยาล่ะอ่าเมียตั้วมาหมုတ်ตากว่าเมียฉิเด้ดิกูจิงว่าฉิเด้นอกจอกก็บ่เด้ล่ะอ่าถ้าจ้ะรอเล่ยิมิ้นซอเลยอ่ะตาปรมาตะบาครับโอเคตู้เยดาคลีหันหมู่คลีหันปาลี ดุติยะตะบายจั่นดีเด้อครับกูเหมี่ยวชู ครับเนี่ย
ดุริยะตะบ้ายจ่ายจนอมีเล่เว่ไปบ่าโอเคอ๋อชี้เด้มามะละซะมาเลยก็ดาจะดอดาดุริยะอายุเหรอดุริยะอายุอปโยบอวินกาซฮ่าก้าวนี่เปียเสร็จด้วยเพียงแค่สะก่อละก่อเลยเมจาลีนี่ปิ่มเหรออ๋ออันนี้เจ้าเบลีนี่โหเมจาลีนี่ปิ่มดีโลบ่เอาพี่เมซาปิดาเมซาปิดาดีโลดีโลမျက်လုံးပြစ်တာမသိပါဆိုမျက်လုံးမှာချုပ်ပြင်းနေတာဒုက္ခပါဟာအဲ့ဒီဒုတိယအရွယ်လေးကိုဗျာဒုတိယအရွယ်လေးဒုတိယအရွယ်လေးကိုတောင်းဝယူကပြမယ်တမီးလေးကဘသူအေးမြဖြူလေးအေးမြဖြူအတွေးမြဖြူလေးလားအေးမြဖြူလေးဟုတ်ကဲ့အေးမြဖြူလေးရဲ့ဒုတိယအရွယ်အကအလောက်ကိုကြောက်စိမ့်ဖေးမှလို့ကုစားမှာအောင်ခင်ဗျာတမျိုးမယိုးနိုင်စရာပါဗျာတယောက်နဲ့တယောက်လည်းမတူအောင်ကပါလားကြာလေးတွေနဲ့ကြာလေးတွေနဲ့လုတ်တက်တာလေးကိုချစ်တာပါဗျာစက်ကောလက်ကောလေးလားဟုတ်တယ်ဗျာကိုချင်ဝဲကိုကြာပြစ်သွားလားအပြိုပေါ့ရွယ်လေးနဲ့ကြာပြစ်သွားဘာလဲခလေးလေးကဒီနားလာပြီကိုချင်ဝဲပေါ့ရွယ်လေးနဲ့ပြစ်သွားလုတ်ကပါလားအရန်ချစ်ဖို့ကောင်းတယ်လို့အပြိုပေါ့ရွယ်လေးနဲ့ပြစ်သွားဘယ်အရွယ်ကြသေးလဲဟာဒီအရွယ်ကြတော့အမေကြီးဟိုအရွယ်ဗျာအမေဟိုအရွယ်မေဟိုမျိုးမျိုးพ่อพ่อรู้อายุบ่พ่อพ่อรู้อายุเอ้ยบ่จอกดอกอายุดิทวบีบ่ဟုတ်ပါဗျာဒီอายุเล่จ๋าတော့ဘယ်သူอ่ะတောင်းဝယ်อยู่မလဲဗျာဒီอายุเล่จ๋าတော့ก้าวหลอก้าวส่งท่าล่ะก็ชวยเยมิ้มเมฮัลโหลเธอตောင်းဝယ်อยู่กะเปียมาเลยชวยเยมิ้มเมอ่ะตောင်းဝယ်อยู่ท่าล่ะဟုတ်เด้ก้ายกูจอกซิ้นหิชวยเยมิ้มเมด้วยปั่นปูไปบ่อ๋อครับเนี่ยจ้าဗျာสิဗျာYeah.
yakhen she kha amyin ban lo lo ba yin twe yarana ta sin lan ga ba paw takhe san lo la bi san la ba bi ya hok ke nyin nwa na lwe shang wa sha mawn nya ma mya lo ti se ji ai saka kha mya ne ma sai mu ni ba phi lo မောင် ညမ များလို့ဆိုတော့ကျုပ်တို့အွယ်လေးပြောရမှာခမရွယ်နေတာတို့သမီးတို့တိတ်တိတ်ချင်းအဲ့ဒါပဲလာရမှာလေဟောအောင်တော်ရင်သူတို့တုံးတာပဲကွာအဲ့ရောသူပြောတဲ့သဘောကဒီလိုကွာဘလို့လို့ဒီအညိတ်ကဘာညိတ်လဲရင်သွေးအညိတ်ရင်သွေးဆိုတော့ကလေးတွေကတဲ့အညိတ်ကွာဟုတ်တယ်လေဟုတ်တယ်မလားဒါသမီးရန်နာလေးတွေကလားရင်သွေးလေးတွေကတော့ဟောတီဗီကိုထိုင်ကြည့်ရှုနေကြတဲ့ဒီ ตุรุตุโลโกโลยินทวยลีนี่ฉิฉิคามาอ๋องาโรอยวยลีนี่ก่านี่เด้จีซันอ้ายอมเลยตออ้าจอกไล่ตอญะมะยินเจมูโอเสิกဝင်ซาบาบิหุ่ดะมะล่ะอืออะรออ๋อตุรุโอจี้ปิ๊ดอโหอ่ะตีมาจี้ชุณีจาเดคลีเดียซายินมะเตยอะอนุปัญญาสิทธิ์เดโนจั่วลาอ๋ออ๋อคว้าลาตะจั่วลาอ๋อโอเคดาวขอจูปิ๊ดนี่ล่ะโหปิ๊ดเนี่ยดิโลดิโลดิโลโนติบ่อูยาโนมะติดิมาล่ะจิอ๋อจี้เดมาเดเลลุโลยาบิจโนชิมิไล่ မောင်ညမများတို့သိစေခြင်းအတိတ်တွေဝင်တာဘဝင်အောင်ဖြင့်ရင်ကျင်းမှုကိုလည်းရှေးဆောင်ဟုတ်ပါဘူးသိချင်ပါလားနောက်တစ်ချိန်မှာတိုင်းပြည်ရဲ့ဟုတ်တယ်မလားအနုပညာရှိလက်စင်ကထိန်းသိမ်းသွားမဲ့ကလေးတွေဟုတ်တယ်အဲ့ဒါအနုပညာရှေးဆောင်နေပဲဗျာထုံးတောက်လာမဲ့ကျယ်တွင်ဟုတ်တယ်ဟုတ်တယ်ဟုတ်တယ်ရင်ကျင်းမှုကိုလည်းရှေးဆောင်မမေ့ပါဘူး ရှိအောင်တီဆိုသွားတာကဒီဘက်ကတောရွာငပိလားဗျာမြတ်မူဝင်သားဆိုတော့တောရွာငပိပေါ့သူကငပိရောင်းတာမဟုတ်ဘူးကလွေးရောင်းရောင်းတာမှန်ပါပါဟဲ့သူကငပိရောင်းတယ်လို့လားပုံလားရင်ကျင်းမှုတွေကိုဆွဲတိုင်းပြီးတော့ဟုတ်ကဲ့တကယ်ရိုင်းနေကုန်မြောက်ဆုံးရင်တော်တော်ရိုင်းနေ ไยมาละเปียมะนาโจยังงะปิเลยจนเราก็เปี่ยวลูกบ่บ่เปียวอ๋อดีตะมีเล่ดิเนี่ยก่าတော့โกยินแท้มาออโตเมติกกะเล้ใส่เลยဝင်ทัวร์ล่ะกะเล้เล้เลยเปียวโจจินน่ะจนเราก็เล้เล้เปียวทัวร์อยู่ดิเฮ็ดได้มั้ยล่ะเล้เล้เลยเค้าเอาโกยินอ่ะใส่ปุ๊ดแล้วลูกจี้เลยตัวตะบ่มาท้าเนี่ยเนาะท้าเนี่ยงารุก็เอาโกเล้ไปอ่าเล้เล้เลยโหอนอแล้อะเย้ไปอ่าเล้เล้เลยเฮ้ยตัวตลอดเล้ล่ะเสียไปแล้วพี่นี่อะแล้วลุลุลั
်ရှောင်းရင်ကိုအောင်တော်ရဲ့ကိုမြောင်ရှောင်းရင်ကိုကြာစီကိုမြောင်ရှောင်းရင်ဗျာကိုအောင်မောညောင်ရဲ့အေးဟောဘယ်နှစ်ယောက်ဗျာကဲပြောကြမကောင်းဘူးလားဗျာပြောရကောင်းဗျာပြောလဲပြောစရာကောင်းတယ်လို့ထူးလဲထူးကြပါပဲရမ်းထူးကြတယ်ဟုတ်တယ်ဗျာထူးကြတာလည်းမပြောနဲ့လေပြောစမအောင်ဒီငင်လေးကိုနောက်ကနေပန်မိုးကူညီပေးတာကဒီမှာကြည့်လိုက်ရော KTM တောက်ရည်တန်းဟုတ် KTM တောက်ရည်တန်းဟုတ်ကဲ့ဗျာသူလည်းအဓိကကြတာသူလည်းအဓိကကြသေးတယ်ရမ်းမရည်လည်းညီညွတ်တယ်ဟုတ်သူဒီပြည်လေးမှာကြံရတာရှိတယ်လေဘယ်လိုများပါလဲသူရည်ဘူးလေးကိုတောက်လိုက်တာနဲ့ဟုတ်ကဲ့ကြောက်သွားတယ်ဟာမိုက်ဘူးဒီကောင်လုံးပျောက်သွားတာပျောက်သွားတာဟုတ်ရည်ဘူးပျောက်သွားတာကွာကောင်းလို့လူတောက်ကြတာကောင်းလို့လူတောက်ကြတာဟုတ်ပေါ့လားဒါလေးတွေကိုလည်းကျွန်တော်တို့ကကျေးဇူးပြန်ဆက်ပေးရပါတယ်ဗျာမှန်ပါဗျာအဲ့တော့ထူးခြားမှုတွေတွေပြောရရင်တော့အများကြီးပါပဲဗျာမှန်ပါဗျာဟုတ်ပါလားမိမိတို့ရဲ့ရင်သွေးငယ်လေးတွေဟုတ်ကဲ့ညီငယ်ညီမငယ်တူမာလေးတွေကပြတယ်ရင်သွေးအငိတ်ဗျာဟုတ်ကဲ့ဟုတ်ဗျာမှန်တယ်တသိန်းနေဖြစ်အောင်ဆိုပြီးတော့ရိုက်ကူးပုံဖော်တာကရိုက်တာမြက်ဖုံးမှုနဲ့ကိုမိုးဟိန်းကောင်းပြီကောတီးခတ်သူကမြန်မာပြည်ကြောက်စိတ်နိုင်ငံတော်တွေကြီးပဲဟုတ်ကဲ့နော်ဟုတ်ကဲ့ဗျာကျွန်တော်တို့ဖြောပြီးတင်ဆက်သူကဖိုက်စတာကဲငါသာကပတုံးရောင်ပြုံးဆောင်နဲ့မျက်နှာထားစင်မရင်သာသွားပုံများငေးလောက်တယ်ဗျမြန်မာဆန်ဆန်အဝတ်စားများမြင်ရသူအဖို့မာလနတ်မိမယ်ဗျာတဲ့ကဲမြန်မာမျိုးသမီးတယောက်ရဲ့အလှောက်
Yang ni beli ni, tinggal dah. Belakang je di sini. Eh, modern apa ni? Nampak aku macam ni. Tikin modern ni jalan, eh, ada niara. Kalau. Tikin modern ni jalan, di lo ye biar. Di lo ye biar. Sebaya ni yang jeli ten ni kau, tergolong tukar tua mebia, tukar mebia. Si kau nak kau, we samnya, bangda ti ang polu ta, adai ya ya tu pinya, tiga mebia. Ah, kau nak di, kau nak di. เธอแก่ไก่ไม่ยุ่งดีเหรอเจ้าสิเนี่ยเดี๋ยวนี้เจ้าสิเนี่ยน้ำมันเนี่ยที่เข้ามาที่เข้าก็เฮฟวี่เมเดคิลูราตีลูกไปไอ้ก็ที่เข้าก็เฮฟวี่เมเดคิลูราตีลูกไปเฮียเชียวเนาะเชียวเนาะเฮียกีตาร์เจ้าเองลูมิโอมาเปล่าตัวไหมน่าจะเปล่าสิเปล่าเจ้าเช่นนี้ใจเรียนนะนี่กีตาร์อัมโต ไปเรื่อยๆคิดาคิดาจบเยอะตัวนี่เดี๋ยวเราแก้มาเลยจะโน้มตีลูกไม่ได้แก้มาเลยถ้าพาลูกจ้ะคิดาคิดาชิดสามโมงยังยืดชิดกามอ่ะจะโน้จะโน้ตีไว้เนี่ยมีอะไรไปคิดามูเรียนมีอะไรเนี่ยที่เกี่ยวกับอะไรบาดเจ็บคิดาที่เราดูมีอะไรดีจ้ะบ้างบาดเจ็บอากูเขมีอะไรลูกคิดาที่เราดูพี่ถ้าพาคิดาที่เราเลยบ้างอ๋อไอ้หน้าไม่เลยนะเขมีอะไรหน้าไม่เลยด่าเขมีอะไรโอ้โน้ไม่เนี่ยลาบเจ้าเนี่ยด่าบ้างเลยหน้าไม่รู้อ
อ๋ออตันเลี้ยวพ่นดิลิพ่นดิลิกูน่ะงารู้บ่กะลิพ่นดิลิชิซ้ําบ่ตีดาเลยน้องมาอาจารย์เลี้ยปาเลยเลยทั่วบลุตุตะเลยจ้องซ้ําบลุอาจารย์เลี้ยวไม่ชุบเลยน้าทําไม่ชุบเลยน้าทําไม่ชุบเลยน้าทําจิเลยเนี่ยแม่งารู้บ่กะล่ะพ่นดิลิอ่ะรู้บ่กะเนาะพ่นดิลิพ่นดิลิลูกเนี่ยมาเลยดูอ่ะไฉ่เลยเว้ยมะเนกะเว้ยมิงเอานะเพ้ไต่หาละเลยเออหอบพี่จินแน่แต่ตังเงินเออแล้วดีกองนี่โหเมเร่ทุ่มั้ย ยามาหมู่เลซ่าได้กองนี่ว่าตั้วซ้ํามาก็รู้เมเร่ลาบิอะโคอีเนี่ยเปรมตะเตชวยโกเตอย่าไม่อยากกินอ่ะซวยป้องเชหูเป็ดเตดีเป็ดเตกบาเน่จีบี้รอเปาะเย ไอ้โหลตะชิ้นမျိုးတွေထဲမှာဒီကိခလေးတွေကလမ်းတာဟုတ်ရဒီကိခလေးတွေအတူကိုမအောင်မလုပ်ပါနဲ့အမှန်မလုပ်ပါဘူးညီမယင်ချင်းမှုထိမ့်သိနေတဲ့ခလေးတွေမင်းတို့ဒီလိုမလုပ်ပါဘူးဒါမင်းတို့ယင်ချင်းမှုကိုစော်ကားနေတဲ့အချင်းနော်ဒီတချင်းကိုဘယ်သူဆိုတာလဲပြောအာဒါမျိုးကြီးမျိုးကြီးဆိုတာလားမျိုးကြီးဟုတ်ပါမျိုးကြီးဒီဘက်ကနှစ်ယောက်ကသခိုးကြီးအေးဟုတ်ပါအဲ့ဒါမျိုးကြီးတချင်းမ
Hotel, hotel. Hey, hotel. Me alu bayar. Kau luar le. Oh, me me. Yau jah mina le. Me me bela. Yau jah mina me. Eh, yau jah mina me le. Oh, me bela eh. Me aw bela, ni mula. Me aw bela. Eh, me aw bela eh. Mau nang bade le. Betul le. Me aw mosa. Me ya bela. Cuma aku bela le. Aku ada bela le. Si si, tiga lo. Me aku bama bela la, bo bela. Eh, ame bela. Bela. Kaya ni mama izin ni lo, tiga bulan ni lemb yang ada. Mak, ni lo bawa apa mak pi mabo? Tapi lo, mak pelawan jadi yau mak mabo. Ali, lo dia cari la. Oh, di lo la, kali ni tu kau mama, bateri. Hobi, elah, lipamu, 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 lipamu,
တမျိုးကြီးဆိုတာလားမင်းတို့မျိုးကြီးချင်းမဟုတ်တာလေဖောက်ဖို့ချင်းဟုတ်ဆရာတော်တော်အောက်တဲ့ဟာလေပရိမတခင်ရွှေခိုးတင်မာရတာအရွယ်မရောက်ခင်ကမင်းတို့မင်းတို့မင်းတို့အစွဲပေါက်ချင်းဟိုအပြည့်တင်ဒီအပြည့်တင်မာရတာကမာနေချီပြီးတော့ပြောတော့ပြောလိုက်ချင်းရဲ့တော့ဟိုတုတ်ဒီတုတ်နဲ့မျက်နှာဖုံးနေစွတ်ကြတဲ့တော့မဆက်ပိပြီးတော့ကျိတ်မိခါကောင်းကျိတ်ခံတော့ဖြည်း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 ပါတော့နာနာလေးပြောတော့မဲတော့ဖြည်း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 ပါတော့နာနာလေးပြောတော့မဲတော့အရက်ကလို့ရေအားလုံးအားလုံးအားလုံးကြားကြတဲ့တော့ဟာအမလေးဦးစိန်ကတော့လေဖြတ်သွားတာ။ဘာဖြစ်တာလဲမင်း။ဘယ်လိုဖြစ်အောင်တော်ရဲ့ကျောရကကုန်လား။မျိုးယူသွားပြောလိုက်စမ်း။ဟာဘာပြောလိုက်။မျိုးစင်ကျွန်းလေးရနဲ့ခုံချသေးလိုက်တော့လို့။ရပြီ။ဟဲ့လား။အမလေးတက်လို့တာ။တက်တက်လို့တာ။ဟာတက်လို့တာ။နင်တို့ကြိုက်တယ်ချင်း။နင်တို့ကြိုက်တာ။အဲ့ဒါမြန်မာလားစစ်စစ်တယ်။ဟဲ့ပါနင်တို့မြန်မာသားငါတို့ heavy metal ဖြစ်အောင်လို့။ငါတို့မြန်မာသားကိုမင်းတို့ heavy metal ဘာမှလုပ်လို့မရဘူး။ကျောင်းလုံးမယ်လို့။ဟုတ်ပြီ။လို့ဟုတ်ပြီ။ဆရာကိုကြောက်စိတ်ကျွန်တော်လေဟိုပြင်လာဖေးရဲ့နတ်ရှင်အောင်လေးလက်စလက်စလုံးလို့မရတော့ဘူးတတ်တော်ဦးစီမြှောက်လိုက်ကြတော့ရဲတကွန်တွေလေကစားကြွားတလူလူဝဲတတ်ဦးစီမြှောက်လိုက်ပြန်တော့တကွန်တွေလမ်းတွေရဲမှပွားလောက်ပြီသေးပါစေရေငုံမြေကတော့မဆုံမတွန့်ပေါင်းမရွံ့နေသူတွေတတိပြောင်ပြောင်ထောင်ထောင်မောင်းမောင်းသူရဲကောင်းတွေလက္ခဏာမြည်ပေဆင်းတီတော်တွေမြင်းတီတော်တွေဆင်းကတော့မြင်းကလေးကရုတ်တာတွေအဆောက်အအနေစီမံကိုကြီးစစ်စင်တွေတတိတန်းစစ်စခန်းချာယာမြေ heavy metal ဘယ်လိုဟေးရပါတော့ဟောဒီပြောင်ရင် outside အမြင်မတော်လားပစက်နဲ့ကောက်မို့ဟာဒီတနက်ပြောင်ရင် outside နဲ့ပြောတာအမြင်မတော်လဲကောက်တင်လိုက်ဒါပြောတာဟာဒီလိုလားတောက်နားလိုက်တော့နားလိုက်တော့နားမှလုံးလုံးမရတော့ဘူးရပါပြီကြံခဲ့ပြီကြံခဲ့ပြီအဝေးမှာကြံခဲ့ပြီမကြံခဲ့ဘူးကြံခဲ့ပါပြီမဲရခင်အောင်တော်မြောက်ရှုံးလက်ထဲကိုရောက်သွားလို့ရှင်ဘာဖြစ်လဲ National တော့တမျိုးဆန်းသွားလေဟာအဲ့လိုဆန်းသွားလေဘလို့မဆန်းလို့ဟုတ်တယ်လေဒီဘက်ကလည်းဟုတ်တယ်လေခဏဟိုဘက်ကလေသူတို့ National တော့ရဒိတ်အောင်ပါပြီလေငါတို့ကရေပေါ်စီလောက်ရမှာလေဩရေပေါ်စီဆိုတာသိလားဟုတ်လေစီချံရေချံဟင်းကိုပြောတာမဟုတ်လေဘယ်ဘက်ကစွန်းနာနေတော့ဘက်ကလေမနေ့ကသူကငါ့ကိုလက်ဖေးတိုက်တယ်လေငါတို့ကလာဝဲလာကြည့်။တကယ်ကြီးငါတို့ဘက်ကနော်ဟုတ်တယ်လေ။ငါတို့ကမင်းရန်တိုက်ပေးတာတော့မဟုတ်ပါဘူး။ဖုတ်ဘူးလေ။ဟလား။မဟုတ်ဘူးဆိုရင်လူအင်အားများတာဆွဲမယ်။ဆွဲမယ်။ငါဘာလုပ်ပြရမလဲ။နတ်ရှင်တော်ဒီချေပို့မယ်။ဒီထyou
ီးသွားပြီတွေ့တယ်နော်ဒီဒီကြီးကဘယ်လိုဖြစ်သွားလဲကျွန်တော်တို့လက်စင်းအောင်တချင်းကိုသူတို့ကချက်စီးပြီးနဲ့ပို့သွားတယ်ချက်စီးပြီးလက်ချင်းမင်းတို့လည်းကြိုက်တာဆိုလိုက်ရလားမင်းတို့ heavy တချင်းတွေငါတို့ကပြန်လို့ပြန်လောက်ရမယ်အလုံးနဲ့ရတယ်နော်အဲ့ဒါငါတို့ရန်စတာအဲ့ဒါဘလူးဆိုတာလေအေးဒီချိုလိန်နဲ့ဩဃာတာသာဓုဩဃာတာအေးအေးအေးချိုလိန်ဟာအေးဒီချိုလိန်အေးဒီချိုလိန်နဲ့ဩဃာတာဆိုဩဃာတာအဲ့ဒီဩဃာတာလို့ပြောလိုက်ဘာပြောသူတို့အချင်းမဟုတ်ဘူးလို့ဟာနော်နောက်လိုက်မှားမယ်လို့ဟာဟုတ်ပါဘူးအဲ့ဒါတို့ရွာပြောပြအညာမအညာမအညာမတို့အညာမငါတို့ဘုံကြီးပြန်တော့အေးရင်ကျူးတာတာစီကင်ကျူးတဲ့သချင်းဟာဟုတ်မနေဟုတ်တယ်ဟုတ်တယ်လေဟာဟုတ်တယ်လေအညာမဘုံကြီးပြန်တော့လေအဲ့ဩရသာရောက်လာတာလေဟိုတာစီကဲဝါအေးကျူတာဟောလေဟုတ်လားအဲ့အဲ့လိုရှိတယ်မင်းသွင်းတယ်သူ့သွင်းတယ်မတူဘူးတော်တော်ရုံးပါတယ်ကောင်းပါတယ်ဟိုကသွင်းနေမင်းကသွင်းမဲ့ကြီးဒါမှသလန်းနာမဆရာကလည်းမဆရာလွတ်ခြင်းတို့လုံးလုံးမရဘူးမရဘူးဟုတ်ကဲ့မင်းသာသင်မအကောင်းတာဟာသလန်းတော့အဲ့တော့တေးတာတော့မှရုံးရုံးမသိဘူးဘယ်လိုသိရလဲတောင်အောက်ကိုခုံချတယ်မှာတောင်အောက်မှာအဆူးတွေအွတ်တွေနေလာဟုတ်ကဲ့ဆရာအဆူးတွေကနေတာမဟုတ်ဟုတ်ကဲ့အဲ့မှာအဆူးတွေကိုမင်းကပြစ်ကြတာပိုက်ကတစ်ချက်ပေါက်ဟာမျက်လုံးကတစ်ချက်ပေါက်အစက်ကနေထွက်စကောင်းနေအထွက်အကုန်ပြတ်အဲ့ဒါမင်းတို့ကျေးဇူးတင်ပါတဲ့စလုံးနဲ့ပြီးရဲ့ပိတ်စက်ကတနာပါလားကျောင်းကမင်းအရောက်ပြီးရောဆရာအဲ့ကွေကိုအောင်လန်းကထိုးတက်လိုက်မင်းဝင်ပြီးရောဟုတ်ကဲ့ဆရာဆရာကျွန်တော်ပြောမှဆရာဟဲ့ဟုတ်မင်းသားချိန်လိုက်ဟုတ်မချိန်တော့ဘူးမင်းငါမျက်ကုံးကိုရေးခိုင်းပြီးသွားပြီမင်းသားချိန်လိုက်ပါလားဆရာမချိန်တော့ဘူးမင်းနဲ့မှလိုက်ပါအဲ့ဒါငါမင်းကြည့်ကြတာမဟုတ်ကဲ့ဟဲ့တော့ကိုစီအလူပြေမှာရိုက်เสียမရှိတော့လူညီမရိုက်ရိုက်เสียမရှိတော့မင်းသားချိန်ပြီးတော့သွားရိုက်ပါလားဆရာလူညီမရိုက်ဆရာဟာမင်းနဲ့တူတဲ့မင်းသားငါရှာမရသေးကျွန်တော်ရုံးနဲ့တူတာရှိတယ်လူလဲဒါတာမိုးရင်းလမ်းမသိဟာလားမိုးရင်းကနင်းနဲ့ချောတယ်သူ့ကိုတင်လိုက်မို့ဘေးလူကလည်းဆိုလိုက်ငါမင်းနေတာဘေးလူကအာဘေးလူကဘေးလူကဘလူးဘလူးအဲ့တော့လည်းဆိုလိုက်တယ်မင်းမရိုက်ဘူးလားမရှိချာအဲ့ယူတော့ဆရာလူပြေပြန်တော့ဒီမှာမနေနဲ့ဆရာဒီမှာတို့မရေဦးနဲ့တို့ပဲမဆရာဟာဟောโอเคပဲတော့အဲ့အဲ့တော့ငါသွားမယ်โอเคအိုက်ကပြည့်နေတယ်ငါပြန်လာခဲ့မယ်ဟုတ်ကဲ့ဒီချက်ပြည့်နေစက်ငါရှာလာမရှာနဲ့โอเคနော်ဟုတ်ကဲ့ငါရှာလိုက်မယ်โอเคအမလေးငရိုက်ပြီဘလို့ပုဂ္ဂိုလ်ရောလာလို့ဒီဒီလိုကြံသေးလားမသိဟဲ့ငရဲပြေကိုရောက်လာလိုက်ငရဲသားရှိသေးလားဟဲ့ရှိပါလေတော့ရှိပါလေမလေးကိုရဲ့ဟာအเจ้าမဟုတ်ဒါဒါမိန်းမမိန်းမယောက်ျားမလေးကိုရဲ့မကင်းနိုင်တော့ဘူးလားကိုကျမကေရဘူးကကိုတေယုကေပါကိုကိုဟမ်ဥကုကေပါကိုကိုဟမ်ပြလည်းမြေဦးကေပါကိုကိုဟာအော်တိုက်တော်နေရမှာတော့ဦးကေပါကိုကိုတောင်းထုံးနေရောအုပ်နေရောတဲနေရောကြောက်နေရောပါလေနေပါလေနေပါလေဆောက်လို့ရရဟလာအဲအဲဘာလို့อ่ะပြည့်ပြီဟောလာမီးတယောက်ကေတီရှင်ကြီးမလီလုံးကြောက်အောင်ငါရမမင်းကြီးပါကေတီရှင်ကြီးလေဘောလန်ကျမတို့လို့ရှင်ကေကေတော်လို့ရှင်မတော်ပြီလားစူးစားစမ်းစူးစားစမ်းဟဲ့ငါရမမင်းကြီးနေတာဘယ်ကနှစ်တူငါလာကြရမလို့အဲမလေးတော်ရှင်လေရှင်လေမတင်ရလူပွားငါလေကျမတို့လေရင်းနေတော့ရှင်မဲကဲခဲ့တာလေစူးစားစူးစားအိုးအခုမှသတိရတယ်အခုမှသတိရတယ်ဟုတ်တာရှင်ရလေပြောမှသိတယ်ဘလို့ဟာရွေးမှချင်းပြီးလို့ပါဟဲ့အိုးဟာလေနင်းကလာပြီးတော့ဒီမှာလာပြီးတော့မှကျမကျေးဇူးလာတင်ရပါတယ်လို့ပြောသူဟလာမဟုတ်ပါဘူးတော့အဲ့တော့လေရှင်ကျမတို့ရင်းနှစ်တော့ကဲခဲ့တာလေရှင်ကဲပြီးတော့လေရှင်အပေါ်လေးရောက်တော့ကျမတို့လက်မှဟန်ကျင်းပါမလားလို့အဲ့ဒါဟန်ကျင်းဖို့လာတောင်းတာဟာဟာကျမေအိုကဲလဲကျမရသေးရဲ့အဲ့ဒီဟန်ကျင်းကဘာနဲ့မဆိုင်ဘူးဒေါက်တာပါပဲဟုတ်တယ်လေကျမတို့ရှင်ကဲတော့လေအဲ့ဒီလက်မှဟန်ကျင်းပါမလားလို့ရှင်ခုံးသွားတာမလားအမလေးရောက်တော့တရားအော်ကြောလမ်းမဟင်นิสิยะตะติงโกดีมาอซอยเนี่ยปี้ได้ตะบัดหลุดไปอ่ะจ่อยောက်နေပြီนิตะติงอ่ะซอยเนี่ยต
Cho yau ne bi na le la. La ba bi le. Ne ne bo ne. Aim ma o ta kho tet kho da. Ne pa ya le lo twa de jut twa kong lo. He? Yak kwa yau ma a mu phit le so ka pya da. Pya da. Ha a mu. Hm. Ela di lo wa shin. O ma ta na pya kaung la le. Wa la. Di lo wa shin bu lo do. Ain ya a kaung mo. Ain ya kaung. Ni na le di pyan ma la au. A cha ma tu o sai so ne lo.ตะโกอ่ะเราไปปอกกันเต็งๆนี่ตะละอะล่ะจม้ายอกจ้าไปโซจม้าอะตะกงไก่เด้อเนี่ยตัวนี้โจปุ่นน่ะบาชิอืมอเมริกันตะโคมันติจม้าไอ้เราไม่เลิกบ่าวชิพะยาเตียบาเตียชิโบโจปิยาเซจ้าไก่ยาเซกาไก่ยาเซฮะเนี่ยงาชิมาลาเจ็งไม่ได้นี่พะเยตุตะมีหมดบาชิบาไซแล้วพะเยตุพะเยตุตะมีโซนี่เผยบามาเอาลุลุเลย เตียยอมมาเตียสิจ้างเจ็มมีเปียวเนี่ยจ้าสรจม้าอจิปาเนี่ยอ่ะดอกไม่เลยสิซิดอสิซิเอ้ยนะอันน่ะเปียวออกมั้ยจม้าไม่ตีกินอ่ะดิเตียยอมมาตู่เตียซั่วเกอ๋อไม่รู้เตียซั่วอ่ะโหเอ็งหนองนี้ผอกเปลี่ยนมูเนี่ยอ๋อทุกข์มาเว้ยเอ็งหนองนี้ผอกเปลี่ยนเนี่ยสรอะถอกท้าไม่ไข่ลงมั้ยเนี่ยเตียซั่วโหลไม่อยากหึอะถอกท้าไปไข่ลงน่ะว่าสิจะมามวยแต่คลีเลี้ยวตูเนี่ยลงอ่ะไม่ดูฮะเอ้าตูไอ้หนองนี่ผ่องเปียนแล้วไม่ปุล่ะลูกฮะตูเนี่ยไม่ดูด้วยด้วยถ้าตูไอ้หนองนี่ผ่องเปียนลูกหอดเนี่ยลิงไงนี่ล่ะไม่ปุล่ะหอดกูอ๋อตูผ่องเปียนลูกคลีอ่ะตูเนี่ยไม่ดูอ่ะเอ้าไอ้หนองนี่ผ่องเปียนน่ะไม่ปุล่ะดอกไม่ได้ลงจะบ่อันเนี่ยเปียวอ่ะอมဒီမှာယာမမင်းယာမမင်းယာမမင်းအောင်မမေတိရယောက်ျားငါယာမမင်းယာမမင်းရှင်မောဒုက္ခတွေဒုက္ခတွေရှိလာရင်ယာမမင်းကတယောက်တည်းအေးဆေးပဲဒုက္ခလည်းမရှိဘူးဒုက္ခလည်းမရှိအတော်ပဲတော့အတော်ပဲအဲ့ဒါဆိုလေရှင်ကျမကိုလက်ထပ်ပြီးယူလိုက်ပါလားရှင်စီလေဒုက္ခတွေဒုက္ခတွေဒုက္ခတွေဓာပါရတွေပရိဒေဝတွေအများကြီးလာလိမ့်မယ်အမဘာလို့ရှင်ကျမယူလိုက်ခါကြလဲကျမလေးယမမင်းနိုင်ငံယမမင်းကြော်ယမမင်းကြော်ဆိုတော့လက်မထောင်တော့ကြွားလို့ရပြီကျမလေးအကျွေးတွေကျေးပြီရှင်ကျမလက်ထပ်ယူပါတော့ကျမဒီကနေဘယ်မှမသွားတော့ပြစ်တော်ဘူးရှင်ကျမယူပါလို့မြန်မြန်ပြန်အပြန်မူအောင်ပြန်မူအောင်မြန်မြန်ပြန်ပြန်မူအောင်ရှင်ကျမမယူလားမယူဘူးကျမတော့ရှင်ကိုယူမှာပဲမယူပါဘူးဘယ်ကျမမင်းကျမယူပါလို့ယမမင်းအကြောင်းတဲ့ကျမယူလို့ရှိယမမင်းကျမလေးပြန်မူတော့ပြန်လို့ပြန်ကဲဗျာဒီတခါကြတော့ထူးထူးခြားခြားလေးဖြစ်သွားရအောင်လုံရပါလေကွန်ပျူတာသမီးလေးတွေကအစီအစဉ်ဒူးလေးတစ်ခုကိုလှုပ်ရှင်ပါတယ်တဲ့ဗျာဘလို့စီစီရောဘလို့စီစီမျိုးလုံးဟာဘလို့စီစီရမှာလဲဗျာအရွယ်သုံးမအကလေးကိုကပြခြင်းပါတယ်တဲ့ဗျာဘလို့အရွယ်သုံးမဟုတ်ပါဗျာဒီသမီးလေးသုံးယောက်ကဟုတ်တယ်ဗျာဟာပြန်ပါကျွန်တော်ရှင်းပြတော့မအောင်ဗျာကျွန်တော်တို့ဒီအကလေးကိုအငိတ်ဝါသနာအိုးကြီးတွေများသိရှိပြီးသားပါကျွန်တော်များပါလေအမေ UTC ရွှေနင်းစီရဲ့အရွယ်သုံးပါအကဒါဆိုသိသွားပြီအိုးသိတာပါကျွန်တော်ရွှေနင်းစီကဘလို့ကအမေ UTC ရွှေနင်းစီကဟုတ်ကဲ့ရွှေသုံးပါကကဲ့ကဲ့ကဲ့အဲ့ဒါတော့ကလေးကလေးလေးပဲအပြောအပြိုးဆလင်းကန်းနေအရွယ်အပြိုးလေးအပြိုးပါပေါ့ဟုတ်ပါအပြိုးအဖွားကြီးအရွယ်အမေအိုကြီးရွယ်အမေအိုကြီးကောင်းတုံတုံချီတုံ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 ချီတုံတုံသုံးမျိုးသုံးမျိုးတော့ကောက်ပြအောင်ပါမထူးကြဘူးလားထူးကြတာပေါ့ဗျာကလေးတွေကအဲ့ဒါကမကြည့်ကြဘူးလားကြည့်ကြတာပေါ့အဲ့ဒါပဲဗျာတတိကနံပါတ်1အရွယ်ကလေးအရွယ်ကလေးလေးတော့မကတက်ကတက်လေးနဲ့အေးတယ်ကလေးလေးအဲ့ဒါကိုဘယ်သူကမှလဲအဲ့ဒါကိုတောင်းယူကပြပေးမယ်သမီးလေးကလက်ရင်မင်းစောတဲ့ဗျာတိတယ်အဲ့ဒါလက်ရင်မင်းစောလက်ရင်မင်းစောဟုတ်တယ်ငါတိတယ်သူပဲဟောမင်းကဘာများဦးတိတာကြီးပဲထားလက်ရင်မင်းစောလေးကဟုတ်ကဲ့ကလေးဘဝအရွယ်လေးကိုကပြတာလေးကဒီလိုပါဗျာကြည့်ပြပါဗျာI'm not afraid to die.
ใจตัวบีใจตัวบีตาลิตาลิตาลิแม่ไม่รู้ตาลิก่อนทีมาบ่รู้สิทีมาบ่รู้บ่สิงาเดียวแท้เอ้แม่บ่ပြောล่ะฮะฮะตาลิพะแม่ฮะตาลิพะแม่ไม้เด้ตาลิอ๋อตาลินายมาเว้ยมึงติเด้ตาลิฮะใจติตาลิเหรอไอ้คาแรคเตอร์ของตาลิโหใจตัวบีตาลียောက်ทวานัยเลยตาลีเอ๊ะเจ้ามาเม้เม้อ่ะเตยนี่ดีลาล่ะเลยอะไม่เปล่านะตาลีไอ้อะไรตาลีไม่เปล่าว่ะเนี่ยกูไดตาลีตาลีตะตาลีหึยังก้าวในตาลีเอ๊ะจ๊ะดีคาแรคเตอร์မျိုးดีโลโพสิชั่นမျိုးลุกขึ้นมาไม่ရှိบูตาลีบลูไอ้เนี่ยมันดูบลูไม้เลยไม่ดีใช่ตาลีเอ๊ะจ๊ะตะบอเม้เม้อ่ะบาลุกตาลีอะกูไดตาลีตาลีคาแรคเตอร์อะตาลีคาแรคเตอร์อะกูเมียพี่ยောက်นี่ดาอ๋อติเด้ฮะติเด้อะห่าမျိုးဖြစ်စီတော့တကူတကောက်လာခဲ့လာအဲ့တော့ဘူးချိုက်တော့တားလေးရဲ့ကြည့်စမ်းဘလိုပုံစံနေလဲကြာမင်းမင်းနာမည်ဟောနော်ဒါရိုက်တာဟောထားလိုက်တာနာမည်မင်းစရာမလိုဘူးမလိုအဲ့ဒါကြောင်းနေတယ်တားလေးဟုတ်ပြီဟုတ်ပြီမတားလေးဟမ်တားလေးဖြစ်နေတယ်ဗျာဘာဖြစ်နေလဲတားလေးစူးစားတာတားလေးကဖြစ်နေတယ်အများကြီးရှိပြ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 ပါဘူးตาลีเนี่ยโพสิชั่นตาลีเนี่ยเนี่ยท่าอเนท่าอย่างดีบลันฮะดีอ้ายเองเนี่ยดีอเนท่าลงว่าชาบะปิสิเลยตาลีโอ้กูไก่ไล่มั้ยสมมุติตาลีจี้ทวาดว่ะเนี่ยฮะฮัลโหลไม่รู้ล่ะเนตาลีนามแห่จี้ทวาดว่ะนามแห่ล่ะนามแห่จี้ทวาดไหนมลีนามแห่จี้หลุดซะมาสิตาลีลาปิปิใส่กูมาเลยนะตาแล้วตาลีโอ้ลุบิกูขอทวาดพี่รอเออเสียอาหนีพี่รอออกก็เนี่ยโทตินไปไล่ตาลียောက်ทวาดมาတောင်းဝင်သွားမှာပါ။အဲဘယ်လိုထိုးတင်လိုက်လဲ။အောက်ကနေထိုးတင်ပေးလိုက်တယ်။ဟမ်။တားလေးတောင်းဝင်သွားမှာ။အောက်ကနေထိုးတင်မဟုတ်တားလေး။တားသဘောမပေါက်ဘူး။ဟမ်။တက်ထားလိုက်ပါတားလေး။ဟာဒီလိုလေးရမမင်းကသူ့ကြကိုတို့လူပြီပါ။ဟမ်။မာအောက်လိုင်းနေရန်ခစ်စာ။ဟောအောက်လိုင်း bless bless ။ဟောဘလက်ဘလက်ဆိုတာအမေကြီး။ဒီပေါ်နေလို့ပေါ်မဲတူနေ။ဟုတ်တယ်နော်။အဲ့လိုလုံးဝ bless လိုင်းနေရန်ဖြစ်။သဘောကတားလေးကထည့်ပြောမယ်ကိုကူးကိုอ๋อปอกเด้เนาะตาลีปอกเด้เออปอกเด้ปอกเด้ตาลีปอกไล่ซ้ํามาเออเนาะตาลีโหออกก็เนี่ยแท่ไล่เลยสู้ยิงเอาเอาออกไลน์เนี่ยหลุดไปอ่ะมั้ยสู้ยิงเอ๊ะอะล่ะๆออกไลน์เนี่ยตาลีโหแท่ไล่เลยสู้ยิงตาลีเตจาปอกกูออกเมียตั้วไหนเด้โหได้ทีนี้มาฉลังกองๆชี้อ๋อตาลีเนี่ยบาပြောเสียตาลีฉลังกองฉลังเนี่ยชื่อพี่ตาตาลีအဲ့ဒါလေပူစားမလို့ตาလေးရှင်တော့ပြီးမထားနဲ့ตาလေးရောက်နိုင်တယ်ဇာညုံကဘလူဖြစ်နိုင်တယ်ဇာညုံကောင်းမှကောင်းမှလေအဲ့ဒါလည်းဇာညုံကောင်းမှကောင်းမှအဲ့ဒါလေပူစားမလို့ตาရဲ့မလိရှိဇလားရှိပြီသားမျက်ဖုံးကိုရေခိုင်းထားပြီသားဟိုဒါဇာညုံလားဇာညုံဇာညုံဇလားဇာညုံตาလေးဟိုအရှင် fighting fighting ตาလေးတင်အကျန်းစားတယ်လူချင်းနာအကျန်းစားတော့ตาလေးအကျန်းစားလူချင်းနာဘုရားเออเสียอานี่ดูรอตาเล็กโหเตชะลงไปมั้ยบลูรู้สึกโคเรียเนี่ยตะยุกเนี่ยเออกูป้องไม่ย้ายท่าได้ครับพัสพัสนี่だแม้ไอ้ขวยอ่ะจะပြောได้เนาะตาเล็กออนไลน์เนี่ยแท้มาเนาะออนไลน์นี่ขวยแท้มั้ยเออแท้ได้อ่ะเรายောက်มาเนาะตาเล็กเออติดอ่ะเรามายောက်มาติดไอ้ตาเล็กโหสัญญูเล็กเนเนๆน้าถองดีล่ะฮะเนาะตาเล็กใส่ဝင်ซ้ํามาว่ะตาเล็กอ่ะดีกว่าเนี่ยมาเมนนาเว้ยเมนนาเออสลันป๊าป๊าเล็กสัญญูเล็กป๊าป๊าเล็กป๊าမင်းမူတယ်အများကြီးဇလန်းနာမည်လေးတားလေးပတ်လိုက်စားဇလန်းနာမည်ကဘာလဲမသိဘူးဝင်းကပါတဲကလျက်တစ်ပြက်တိုင်းတခိဟောဝင်းကပါတဲကလျက်တစ်ပြက်တိုင်းတခိဇလန်းလေးဒီလိုစားဘယ်လိုစားဇလန်းလေးဟာညုံမိုင်းစိမ့်ပြန်နေတဲ့တောအုပ်ကြီးရဲ့တခုပါဟာစိတ်ဝင်စားကြောက်အောင်လားညီနီလန်းလေးကနေစားဟာဟောเสียเปื้อนสิ้นหมดแล้วก็โดนเอ้ไอ้นี่ญีนีลั้นเลี้ยอ่ะนี่พี่รอตาเลี้ยอ่ะปฐมอุซงถั่วไม่ดิเนาะมินาเมนาสิ้นหมดแล้วป่ะเอ้เมนาถั่วล่ะสวดท่องเอ้ไอ้มาเมนาเนี่ยนามแห่มะกาเมนาเนี่ยนามแห่ก็จောက်จี้เปลี่ยนเอ้ฮะไอ้นี่ญีนีลั้นเลี้ยอ่ะนี่พี่รอตาเลี้ยอ่ะตะลั้นจีลั้นล่ะ3ลั้นอเหมี่ยวมาตาเลี้ยซะตื่ดาเว้ยฮะบ่าวตื่ดอจุ้ยฉินเนี่ยฮะเอ้บ่ฮู้อจุ้ยฉินเนี่ยตื่ดตะโหลမျိုးကိုကြောက်ရံသွားစရာဩဒီတဘောမျိုးဟုတ်ပြီဟုတ်ပြီကိုရံသူပေါ့တားလေးရဲ့စိတ်အဲ့မှာရှိအဲ့မှာတားလေးဘယ်သူနဲ့စတွေ့မလဲဆိုတော့မြောက်တိုင်းဆရာကြီးနဲ့တွားတွေ့မြောက်တိုင်းဆရာကြီးဘယ်လိုလဲမြောက်တိုင်းဆရာကြီးသူ့ရဲ့နာမည်ကတွေ့ရံရှောင်းဟာမြောက်ကိုနိုင်တာဘာလဲမပြီးအဲ့ဒါတားလေးပောက်တယ်နော်တားလေးအဲ့ဒါအောင်မြင်နိုင်တယ်တားလေးရဲ့
ตอลิยกกูยกมาจิ้นตะกะเนตีละตาลิยกตัวไหนเลยเนาะเนี่ยกูไหนน่ะงะปิงะปิตาลิละกาบวยตีไม่ไล่ได้งะปิงะปิสัจจาเนี่ยเหมี่ยวต้ายอยู่ขึ้นวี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 
ไอ้ที่โหย่าออกตัวมาล้ํามาเนี่ยตะคู่ตั้วตึพอยันตัวชื่อเด้ตรงนั้นอ่ะชื่อชื่อชื่อตาดิชื่อตาดิอสิ้นๆจ่อล้วตัวมาฮะไอ้มายันยันตัวตะโดตัวตาดิอ่ะจ่อออกมาตองๆจ่อออกมาพาตองไอ้จ่ออ่ะลินพันตองลินพันตองเออฮะลินพันตองอ่ะเออลินพันตองตัวตึไอ้นี่ลินพันตองมาเมงกะเล4อูชื่อญีมา4บ่เออญีมา4บ่อะไรตาตึญีมา4บ่ชั่วๆนี้ดิญีมา4บ่ลินพันตองมาลินพันตองมาเล่าฮะตูรู้อ่ะตลอดตาเล่าตูรู้อ่ะสอดฮะซ่องเมียน้องซ่องปฐมอู้ซงอมจี้เนี่ยนำเนี่ยตะเตยามตะตาลินช่องลินช่องซะตัวอเปียวอีบ่ไอ้บ่เออแล้วมันเนี่ยลินช่องซะอเปียวอีโอเคนะรอบที่หยอกก็ลินช่องเสียลินช่องเสียดีกว่าตัวย่อเลยกว่าเออเนาะนาวรอบที่หยอกก็ลินลุอยู่ฮะตัวปูเราแก้ได้เลยเนาะเออตัวไอ้ลูกรอบที่หยอกก็ลินจ้างหีลินจ้างหีลินหยอกอ่ะตัวลินจ้านน่ะเรายีนี่ล่ะเว้ยเออตัวไม่อยากกระติ๊ดๆมั้ยตุ๊ดๆตะติ๊ดกองนี่กูมาเอ้ไอ้นี่4บอกเนี่ยเอา4บอก4บอกหมด4อย่างเนี่ยไอ้นี่มา4อย่างโอเคตาเนี่ยส่งถ้าจํานวนเนี่ยแพ้มาตาของตัวว่าไซจิแม่น้องไอ้4อย่างสรุปใต้ตอกอ่ะยันตอกยันตอกจํานวนไหนมาดีเตี่ยวชิ้นผมไม่รู้มันไหนอ่ะเออมันไหนไหนฮะมันไหนแน่ก่อนไม่สิ้นซะစည်းစမ်းဒီညီမ၄ပုံငါဘလိုနေအောင်လုပ်အဲ့ဒီမှာမင်းကကံကောင်းသွားပြုံးဆိုမိုးကြီးအောင်မဲကြမိုးကြီးမောင်သွားမိုးကြီးမောင်ကြအဲ့မင်းတို့ဘူးမမမြင်ရတော့အဲ့ချင်ဟဲ့လားမမြင်ရတော့ဟုတ်ကဲ့မင်းကလည်းမမဲရေးဆိုတော့လေဟုတ်ကဲ့ဟောအဲ့ဒီမှာဆရာတင်မင်းနဲ့ကိုပြောက်တိုင်းွက်ကိုပြောက်တဲ့ကိုမင်းကငိုလေးကပြောက်နေတာအော်ဟုတ်ကဲ့အသားယူကမဲနေတာဟုတ်ကဲ့မဲနေတော့မမြင်တဲ့အခါမှာအဲ့ဒီချိန်မှာလည်းမင်းကညီမ၄ပုံလျှက်တစ်ပြက်အော်သူတို့တိုက်ခွက်ပြောက်သွားပြီไอ้กวดนี่เปี่ยวกว่าเลยจ้ะแม่ละเปี่ยโอเคเลี้ยงตัวโหมแม่วินซี้อ่ะฮ่าๆมาเนี่ยจ้ะโอเควินซี้อ่ะวินซี้อ่ะวินซี้เหรอแจ็คกันเนี่ยเลี้ยงซี้ลักตัวเลยเปียงโหโมยเปลี่ยนเล้นล่ะอะคําดิ้นเนาะดีมากเลยบ่ตีตัวดิอ๋อไม่จะงั้นจ้ะไม่เลยจ้ะฮะไม่เลยไม่เลยไอ้นี่เอาไว้โอเคเอาไว้เอาไว้สุดแล้วแม่ไอ้ญีมากเลยบ่อะแลงกันไล่อลังอลังไก่อ๋องบัวขาတော့อ๋ออลังไก่เมียอธิกตั้วมาวินกบาตองไถ่กูตั้วหึวินกบาตองไถ่กูตั้วมาสู้อลังบ้านไก่ตองไถ่มาวินกบาตองไถ่มาใส่กันมั้ยใส่กันมาหึไอ้มาตองไถ่กูมันตีตัดอ่ะเออตอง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 ไถ่กูเลยยอกตองไถ่กูยอกกูတော့อ้าวมีอ้าวมีอ้าวมีตองกาอ๋ออ้าวมีอ้าวมีอ้าวมีตองกาแล้วออกพี่อ่ะนะเมียตองออกกูคงชอบไอ้มาตองออกกูคงชอบอ๋อไอ้มาโหจองจาเล่จาบ่าล่ะไอ้มันไม่เตยดาเว้ยฮะเสียต้านจีอ่ะเลยปู่สลั่นนาดิสลั่นนามาไม่ยอมเสียตินโนดีมาปู่ไอ้ตําบัวไม่คงจาไปเนี่ยโหญีมา4วันเนี่ยไม่ตับไปเนี่ยไอ้ญีมา4ยอกเนี่ยญาณในญามาเบรกโลไม่อยากมึงเนี่ยညှိုးเนี่ยไม่ถูกกูมึงเนี่ยညှိုးเนี่ยไม่ถูกกูตัวมึงเนี่ยมึงเนี่ยညှိုးไม่สัจจริงจอดาเนี่ยชูได้โอ้โอรตาโคตัวล่ะမင်းစီလေအဲ့တော့မင်းစီရမလားမလဲကြည့်လေလေအဲ့တော့ဖုန်းကြီးနဲ့ဒီကောင်နဲ့မှားပေးတဲ့ကြောရတာလေဟုတ်တယ်အမဲမဲချင်းမှားပြီလားမင်းဘယ်ရောက်လာတာမင်းလဲမင်းဘယ်ရောက်လာတာမင်းလဲစနာနင်တို့ပကလေအခုအခုလေဒီပကလေဟုတ်တယ်အဲ့လိုအဲ့လိုဒီကောင်ကအမျိုးမျိုးတတ်တတ်နိုင်တယ်ငါတို့ဘေးရောက်နေဒီဘေးရောက်ပါသွားပြီငါဂျာနေဝါရီဒါလေလောတချင်းဆိုတာပြလို့အော်ဟုတ်တယ်ဆရာကိုကြောင်စိတ်ကိုကြောင်စိတ်လေလောလေตีเลยปุ้ยแม่ไม่เปล่าไม่เปล่า
ตะเจ้าเอ้ยบ่ฮู้ป่ะตะแต่มาตะออระตะตะชิงอ่ะออระตะตะชิงว่ะออระตะเนี่ยไอ้เตโจสิอะกุละสุปินเลยได้หยอกไปปะแล่แลนดิถ้าตาสีไกลเนี่ยเล่ดอมตาสีไกลสอดาได้ล่ะได้ล่ะได้ล่ะยาแกยกซะก่อนเล่ดอมเล่ดอมเล่ดอมฮาเลลูยาเนาะเล่ฮอบบี้อาชียะไนสิรออนันตสัจจาวะลาอนันตตตวารู ขยี้ได้เลยไม่ตอกกันเอาแกด้วยบ้ามาไม่รู้ตอกมึงตู้ใส่ช้านหนองท้าไปได้ตู้เนี่ยละแท้มาขยี้ได้เลยเนี่ยเราอัตตะนี่ชื่อป่ะเออกูคุ้นใจได้กูเลยตอกได้สลิดเยตอกได้ยิงเออไอ้หลุดไปแล้วอ๋อทีนี้ล่ะเสร็จแล้วทีนี้ไอ้หลุดตู้ใส่ช้านหนองแล้วชื่อขยี้ได้ตะกะเอซิได้เอซิได้เอซิได้โหดาเนี่ยมึงก็ก้าตัวนี่เนี่ยโมดิบาดิอยู่တော့อ่ะอะล่ะแล้วทีเราชื่อป่ะไอ้โมดิอยู่แล้วเราเราทีหวยมาไปไหนครับฮะอะล่
ตัวเจ้าอ๋อเนี่ยงาก็ไอ้เนี่ยกูไม่ทั่วจ้ะไม่ทู้งาก็ไอ้เลยสุดท้ายไอ้โมยไม่สู้หรอกจม้าทัดตาฉะมาทาได้สีไกลตายจรอเฉยมันก้าถั่วอ๋อเป็ดดิไม่เป็ดดิเฉยมันก้าถั่วได้เอ้อไอ้ล่ะสีไกลไล่งาดาคงสิลูสิติเนอืมคงสิลูสิมีสู้หรอกเนี่ยอ๋อดาก้าชอกทัดตาอีกบ่แลนเจนเนี่ยแลนนี่โหลเลยจับเป็ดเตี่ยวแท้มาดิอืมไอ้อ่ะมันไม่สั่นมุล่ะ จันแน่หลานนี่โหลเลยจับเป็ดเตี่ยวแท้มาดิอืมอ๋อดุกกว่าเว้ยโหตะแกจนบ่าได้ไปได้เลยสรเอาตะคาตะเลมาจนเราโหงาดุ๋นน่ะไปยินจนเปลี่ยนอั้นได้บ่อึ่มไม่สิได้เลยอ๋อไม่มีสิได้จนเราย่ะละบ่ฮะอ๋อดีแล้วล่ะดีๆๆฮะไม่รู้เตซูอ่ะตอนโลกมาละสีกันไดไล่น่ะบ่าได้ตะละโหโหปี้แก่ละตะละจ๋อว่าจนดัดไตโหนักขาไต นักข้าเข้าใจมั้ยล่ะปีกระละเนาะลั้นไปอ่ะติเป็นเนี่ยเป็นโหไต่อ๋อฮล่ะถ้าไม่ชื่อละมาบาไต่ผู้สินดาล่ะเนี่ยแม่มาจုံแน่เนี่ยเอาไต่มั้ยไต่เสียมันชื่อตะดาปัวนี่ก้าตะกั่วจ่าตาดิจิ้นฮล่ะอ๋อมันจะมาไม่ไล่ฮล่ะกูฮล่ะกูจิ้นฮล่ะดิๆๆมึงไม่รู้ก้าบ่มาเลยกูตางาโดไทมูนี่บาดิชื่อฮะชื่อเหรอฮล่ะชื่อเหรอกูโดอยู่ฮล่ะกูโดอยู่ได้อยู่เว้ยบ่าต้องมาท้ามาเลย เดี๋ยวๆๆเจนเราก้าไก่หน้ามาซาไล่เตอู้เส้นน่ะบ่าชื่อมึงน่ะซ้นกันจั่วไปอีสิจนเราก้ากองกันกะตายก็เราน่ะป่าวตีว่าตาลูกเว้ยตาลูกตาลูกซ้นก้าเจ๋งมาเลยซ้นกัดเตเด้อ๋อมึงอ่ะซ้นก้าเจ๋งแล้วซ้นกัดเด้ซ้นกัดเด้อ๋อชื่ออะไรเตเด้มึงอ่ะมามาบ่ซ่าหรอกพ่อยี่ยกไล่ซ่าเลยฮะมึงนูไดรเวอร์แท้มาปะตู้มาไม่ไตผู้เตเว้ยเนี่ยกูไม่ใช่ปูล่ะกว่าอ่าใช่ล่ะบ่อยู่ไม่ได้ใช่ล่ะ
ကတော့ဒီတိုက်တာမဟုတ်လားဝိုင်းပြီးတော့ဘာလို့ဆက်ကားလာတိုက်ကတော့မရမတိုက်လိုက်
小来的还是叫塞嘎带皮的塞嘎带皮的奥古变的本来碰的高的在皮的了吧妈妈塞嘎带了对了本来碰的高的在皮的了妈的对了对了你的话哈哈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 阿龙没弄好，哎呀，也妈没把妈弄好，阿龙没弄好，没有，也妈没把好把屋里，啊，多了呀，真的多了，多了，真的多了，手都没有了呀，地不单的呀，真的单的呀，就是电脑嘛，也没电不了，哎呀妈，真的不弄了，怎么弄不弄？阿家没呢，阿家没没呢，可哪去呗？啊，没去，去呀，啊，也妈没有，阿龙没来，阿龙真的单的呀，就是电嘛，单的呀，就是电嘛，干的。我们今天搞不稳，弄不来了。对呀，咱俩最近没干了。对呀，对呀，搞不了。也嘛，没弄，没有找到困难的，对呀。刘老板，今天不玩了，走走没有？没走嘛，我没走嘛，没提刘老板。刘老，没没得呢。没路边边，没路边边多比多。今天没玩，没得了不呀？啊，也嘛，没弄，没得不怕。哎，没路边边多比多。哎，对喽。今天地方哪里没变？也嘛，没跟那晒地嘛啦。晒地嘛，我不老变了嘞。那边来说我那种嘛我为什么要见他们呢没有那路边边路没对啦哎呀你们欧娜姐的街上路来路边的话没边口没那种要路边边的嘛哈哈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 啥比咱能熬，咱碰上来。喏，哎，是办法哩嘛哩，没事。我那偏不嘞，路边那个也比了，喂嘞。嗯，弟弟，前年也差不多那么，干了嘛要？哈哈，路边嘞。弟前年差不多，干了嘛？就那偏就那么不咯。对嘞。也嘛没有偏是咯，就那偏那咯。哎嘛，没有嘛，对嘛，不要话。不要，跟那个那么可话乌呢？不可话乌。啊，就要接接嘛，接乌嘛。没有，不要接了嘛，接不嘞。好嘛嘞，也嘛没别的，就这些也嘛嘞。不弄家嘛，也嘛没你啊，拉出来也不行。嗯，也嘛没别的，我们住房屋。干，那啥，俺爷拉掉，拉走。